ሰዓት 8 ጋብእ ሀላ፣ እግል እለ ሰዓት እለ ዱሉይ ለሀላ አክባር ቀበት ዐድ ወካርጅ እግል ቀድም እግልኩም ቱ። ከእት ሰልፍ ለዐባይ አርእስ ለአክባር። ውዘራእ ካርጅየት ኤርትርያ ወኢትዮጵያ ምስል ወዚር ካርጅየት ወእድንያይ መዓወነት ኢጣልያ ህድገው። እት 11 እዳራት ደዋይሕ ምዴርየት ነቅፈ ሕርያን መስኡሊን እዳራት ደዋይሕ ገብአ። ወራታት ዲፕሎማስየት ገቢል ልትሰርገል ሀላ። ሰፊረት ሳህለወርቅ ዘውዴ ርኢሰት ኢትዮጵያ እንደ ገብአት ተሐሬት። ቅብለት ወግብለት ኩርያ ተድሪብ ዐስከሪ ወድየ ሀለያ። ሕልፍ ወቅብለት አትላንቲክ ኔቶ ተድሪብ ዐስከሪ ክምሰል አንበተው ተአመረ። ውዘራእ ካርጅየት ኤሪትርያ አሰይድ ዑስማን ሳልሕ ወወዚር ካርጅየት ኢትዮጵያ ዶክተር ወርቅነህ ገበየሁ ምስል ወዚር ካርጅየት ወእድንያይ መዓወነት ኢጣልያ ኤንዞ ማኦቬሮ እንደ አማሕበረው ሀድገው። ለውዘራእ ዲብ ዮም 24 ኦክቶበር ዲብ ሮማ እተ ለገብአ ካልኣይ ዋዕላ መዓወነት አፍሪቅያ ኢጣልያ ዲባ ለሻርከው እተ ኢነት ቶም ምስል ወዚር ካርጅየት ወእድንያይ መዓወነት ኢጣልያ እንደ አማሕበረው፣ ኢጣልያ ዲብ አደቀቦት ሰላም ወመዓወነት ኤሪትርያ ወኢትዮጵያ እተ ክምሰልሁመ ዲብ መስኩበት ሶማልያ ወክለ መንጠቀትና እግል ትቀድሙ ለትቀድር እበ ከስስ ህድግ ፋይሕ ወደው። እተ ልቃእ ውዘራእ ካርጅየት ኤሪትርያ ወኢጣልያ እብ መነዘመት መጅልስ ቅራን እት ኤሪትርያ ቅሩር ለሀለ መነዕ እግል ልትረፈዕ ምህም ክምሰልቱ ሸርሐው። ወዚር ማኦቬሮ እብ ተውሳክ ኢጣልያ ምስል ክልኤ ለደውለት እበ ለባተ ምስንዮት ዲብ መባደረት ዐቦት እቅትሳድ ወዐቦት ዳይመት ወሸራከት እግል ትትዓወን መዳለያ አከደት። እሊ ክእነ ዲብ እንቱ ወዚር ዑስማን ዲብ ካልኣይ ዋዕላ መዓወነት አፍሪቅያ ወኢጣልያ ዲበ ለአስመዐ ከሊመት፣ ቀደም አርበዕ ወርሕ ኤሪትርያ ወኢትዮጵያ እብ መባደረተን እትፋቅየት ሰላም እንደ ፈረመያ፣ ለሐልፈ አዋይን እንደ ደብአያ ዲብ ዕላቀተን ምዕራፍ ሐዳስ ክምሰል ከስተያ እንደ ሐበራ፣ ዲባ እንደ ኢልትሐጨረ ለትከሰረ አብካት አጊድ እግል ልብለሰ፣ ዲብ ለትፈናተ መጃላት ዐማር፣ ሸራከት ወመዓወነት እግል ልክደማ እንደ አተፈቀያ፣ ክልኦት ለሸዐብ ለነፍዕ በራምጃት ወመሻርዕ ሕበር እንደ ኤተነያ፣ እግል ፈዓልየቱ ከድመ ክምሰል ህለያ አፍሀማ። ወዚር ዑስማን እንደ አትለ ኤሪትርያ ወኢትዮጵያ ምን አተረዶት ዕላቀተን እንደ ተዓደያ፣ እግል ሰላም ወሰዳይት ሕበር ናይ ክለ መንጠቀት እግል ልሽቀያ እበ ለወደያሁ መፋሀመት ሜርሐት ኤሪትርያ ወኢትዮጵያ ሶማልያ ዲብ አስመራ እንደ አማሕበረው፣ ናይ ሰልሲቶም እትፋቅያት እግል ናይ ሕበር ሽቁል ክምሰል ፈረመው ሐበራ። ወለ በዳሪት እላ እግል ክለ መንጠቀትና ለትሸምል እግል ትግበእ እንደ ቀረረው፣ እብ ክለ ሒለቶም ክምሰል ሸቁ እንደ አሸረ፣ ሸራከት ካርጅ ዓመተን ወሸራከት ኢጣልያ ምህም ክምሰልቱ አፍሀማ። ረኢስ ውዘራእ ጅምሁርየት ኢጣልያ ጁዜፔ ኮንቴ ዲብ እሊ ለሐልፈ ወክድ ቅሩብ ዲብ ኤሪትርያ ወኢትዮጵያ ዝያረት ረስምየት እንደ ወዳ፣ ዲብ ናይ ክልኤ ለጀሀት ወመንጠቀት ጋራት እብ ፋይሕ ክምሰል ሀድጋ ለልትአመር ቱ። እት 11 እዳራት ደዋይሕ ሙዴርየት ነቅፈ ወቅት ሽቅሎም ለአትመመው መስኡሊን እዳራት ደዋይሕ መመቅረሐት ሽቁል ወልጃን ደገጊት እግል ልበድሎ ምን ዮም 5 አስክ 18 ኦክቶበር ሕርያን ወደው። ሙዲር ሙዴርየት ነቅፈ አሰይድ ያዕቆብ እድሪስ ዲብ አስመዐያ ከሊመት፣ ሀደፍለ ሕርያን ለዲብ ሽቁል ለጸንሐው ወቅት ክድመቶም ለአትመመው እግል ልትበደሎ ለአመመ ክምሰል ዐለ እንደ ሐበረ፣ ለተሐረው መስኡሊን እዳራት ደዋይሕ መመቅረሐት ሽቁል ሸዕቦም እብ መትሰባል እግል ልክደሞ ወእት ፈዓልየት በርናምጅ ዐማር ዶር ሜርሓይ እግል ልቀድሞ አትፋቀዳ። ለተሐረው እብ ጀሀቶም አማነት ሸዐብ ጾር ክቡድ ክምሰልቱ እንደ ሐበረው፣ እንደ ደምነዮም ለሐረዮም ሸዐብ እብ መትሰባል እግል ልክደሙ መዳላዮም አከደው። እት ኩዌት፣ ኢማራት ወሽዌደን ለነብሮ ኤርትርይን ለትፈናተ ወራታት ዲፕሎማስየት ገቢል ሰርገለው። እብ አሳስ ለበጽሐተነ ሐብረ መስኡል ቀድያት ተንፊዝየት ሰፋረት ኤርትርያ እት ኩዌት አሰይድ ሑመድ የሕያ ሓሊ፣ ምስል ናይብ ወዚር ካርጅየት፣ ምስል ወዚር ሕስር ካርጅየት ዲብ ቀድያት ፔትሮል አሰይድ ዳሪ ዐጅራን አልዐጅራን ዲብ ዮም 24 ኦክቶበር እተ ቀደመዩ እተ ለወደዩ ልቃእ ክልኤ ለጀሀት እተ ለከስስ ጋራት ሀድገው። እተ ልቃእ ዲብ አደቆበት ዕላቀት ክልኤ ለጀሀት ተጠውራት ሰላም ኤሪትርያ ወኢትዮጵያ ወተእሲሩ እት መንጠቀት እት ናይ ሕበር አሀምየት ለቦም ቀድያት እተ ክምሰልሁመ አብካት ክሰት ረአስ ማል ደውለት ኩዌት ዲብ ኤሪትርያ ለረከዘ ህድግ ወደው። እሊ ክእነ ዲብ እንቱ ሰፊር ኤሪትርያ ዲብ ኢማራት አሰይድ ዑስማን መሐመድ ዑመር እት መዲነት ዱበይ እግል ለነብሮ መዋጥኒን ዲብ ሓድረት ሓለት ወጠን ወተጠውራት መንጠቀትነ ለረከዘ ሰሚናር ወዳ። ብዙሕ ለሀላ ተጠውራት ሰላም ፍረ መትሰባል ወስሙድ ሸዐብናቱ እንደ ቤላ ሰፊር ዑስማን፣ እሊ እብ ዐማር ወመትቀዳም እግል ልትረሸድ ጅህድና ስቡል እበ ሔሰት መዓወነት እግል ለአተላለ ክምሰል ወጅብ አፍሀማ። እብ ጀህት ብዕደት መትንዛም መሕበር ወጠን አዋልድ አንሳት ኤሪትርያ ፈርዕ ሽዌደን ዲብ ዮም 13 ወ14 ኦክቶበር ናይ ናይ ሰርሰነት ጌማም ሸቅሉ እት መዲነት ስካራ ሰርገላ። ዲባ ወካይል 11 ቅስም ለሐድረያቶ እጅትማዕ ተቅሪር ለትሰርገላ ወራታት እብ መጆብ መካስቡ ወድዕፉ ትቀደማ። ማሕበር ጎማት መስአለት አተላላይ ወአውረሶት ናይላ መትነዛም ህዬ ገብአ። ረኢስ ፈርዕ ማሕበር ወጠን አዋልድ አንሳት ኤርትርያ ፈርዕ ሽዌደን አሰይደ ሳባ ተክለ ዲብ አስመዐተ ከሊመት፣ ሄራር ማሕበር ዲብ ቀበት ዐድ ወካርጅ እበ ልብል አርእስ መሓደራት ክምሰል ሀበት ምነ አካን ለበጽሐተነ ሐብሬ አፍሀመት። ዲብ ሙዲርየት ዐተክሌዛን ዲበ ለሐልፈው ሰዕ ወርሕ ለትሰርገላ ካሮሮት መዳንን ወራታት ሐርስ፣ አስነዮት አግቡይ፣ ሸትል ወወርከዮት መርግ ምን ኸዛናት ወሐፊር ዐወሊ ለከምክም መዕያ ለትመረሐ ኬዋ ዲብ ሕፍዘት ድዋር ወአስነዮት መናበረት ስካን ለትትሐመድ ፍገሪት ክምሰል ትረከበት ምኑ ትሸርሐ። እብ አሳስ ለሐብረ መክተብ ሐርስ ለሙዲርየት ለዝያድ 90,000 ነሐር አዳም ለሻረከ እቱ ወራታት፣ ዲበ መናበረት እቅትሳድ ወእጅትማዕየት ስካን ልግበእ ዲበ ለመጽእ ወቅት ለልትኤተን ወራታት ሕበር ለሰደ ክምሰልቱ ተአመረ። መስኡል ለመክተብ አሰይድ ተስፋልደት ገብረብርሃን፣ ዓም ወራታት ሐርስ እበ ለከስስ እግል ኤሪና እተ ለሀበየ ሐብረ፣ ምነ ለተሐረሰ 4,100 ሄክታር፣ 500 ማሼላ፣ ለተርፈ ህዬ ሽዒር፣ ሽንራይ፣ ዕፉን፣ ዳጉስ፣ እንጣጥዕ ወዓይኒ ዐተር ዝሩእ ክምሰል ሀለ፣ እብ ዓመት እተይ ሰኒ እግል ልትረከብ ምኑ መስኢት ክምሰል ሀለ አፍሀማ። አሰይድ ተስፋልደት እብ ተውሳክ፣ ዲበ ድዋራት መዓልዲ እብ ዓመት ደዋይሕ ገበሰ ህዬኒ እብ ፍንቲት ለሀለ ሐርስ ብዙሕ ለልትሰአ እተይ ክምሰል አለቡ አፍሀማ። እተ ሙዲርየት ለሀላ ሰማን ከዛን ወሐምስ ሽርም እግል ስካን ዝያድ 39,000 ረአስ ምን ንዋይ ለትትሐመድ ክድመት ለሀይብ ክምሰል ሀላ፣ ወእብ ወሓይዝ ዐወሊ ለሰተ 170 ሄክታር ሐምለ ወፈዋክህ ህዬኒ ምን አትመሞት ጠለብ ሰብኡ እንዴ ሐልፈ፣ ጠለብ ለድዋር ለአተምም ክምሰል ሀላ ተአመረ። ዲብ ለትፈናተ ድዋራት ሙዲርየት ዐተክሌዛን እብ መዓያ ለልትመራሕ ወራታት ምነ ትሸተለ ሐድ 267,000 ሸትል ለ75% ክምሰል በቅላ ምን መክተብ ሐርስ ለሙዲርየት ለትረከበት ሐብሬ ተአፍህም። እት መዲነት ባጽዕ ዲብ ዶር መትነዛም ትሩድ አንሳት ዲብ ወራት ዲብ በራምጃት ብነ ወጠን ዐቦት መሻረከት ዲብ ናይ እጅትማዕየት፣ እቅትሳድ ወሲያሰት ለለሀድግ እጅትማዕ ዲብ ዮም 22 ኦክቶበር ገብአ። መስኡለት ማሕበር ወጠን አዋልድ አንሳት ኤርትርያ ዲብ አቅሊም አሰይዳ ጅምዓ መሕሙድ ራኪ ምስል አንፋር ማሕበር ዲበ ለወዴቶ እጅትማዕ፣ አሳስ ለለደምዕ ሸቁል ዲብ ፈዛዐት ለልተንከብ መትነዛም ትሩድ ክምሰልቱ እንዴ ሐበረት፣ አንሳት እብ ተዕሊም አካዳሚ ወምህነት እግል ልትቀደማ ወዲብ ለትወቀለት ደረጀት እግል ልብጽሓ ገብእ ለሀለ ጅህድ፣ እብ መዓወነት ክሎም ጀሃት ሙጅተማዕ እበ ትወቀለት እግል ለአተላለ ክምሰል ወጅብ ሸርሐት። ዐውተ ፍገሪት ምራድ ወካድም ቱ እንዴ ትቤ አሰይደ ጅምዓ፣ አንሳት ኩሉ ለሳድፈን መሕለኪት እንዴ ተዐደያ፣ ዲብ ኩሉ መጃላት መናበረት እግል ልትዓወታ ምራድ እግል ለሀለ እግለን ወእብ ጅህድ ክምሰል ልተሌ እግል ሊደያ እንዴ አትፋቀደት፣ መሕበር ምስል ሸብ ሽርከቱ እንዴ ተዓወነ እግል ልስደየን ክምሰልቱ አከደት። ሙሽተርካት እብ ጀሀተን ገብእ ለጸንሐ ጅህድ ለተአትናይት ፍሬ ትትረከብ ምኑ ክምሰል ህሌት እንዴ ሸርሐያ፣ ዲብ ደገጊት ግምጩይ ለህለያ እም ወልዳት ተእሂል እግል ልትሀየበን፣ መሻረከት ወአተላላይ አንሳት ዲብ ተዕሊም እግል ልዕቤ፣ አትፋዝዖት እግል ልግባእ ለልብል ወብዕድ አራእ ቀደመያ። ዲብ አቅሊም ቅብለት በሐር ቀያሕ ዲብ ሐን ጽላል መሕበር ወጠን አዋልድ አንሳት ኤርትርያ ለትከምከመያ ዝያድ 10,000 አንፋር ህለያ። ዲብ አክባር ካርጅ እግል ንትዐዴ። ሰፊረት ሳህለወርቅ ዘውደ ረኢስ ሙላቱ ተሾመ እንደ በደለት ረኢሰት ፌደራላይት ዲሞቅራጥየት ጅምሁርየት ኢትዮጵያ እንደ ገብአት ተሐሬት። መጅልስ ወካይል ሸዐብ ወፌዴሬሽን ዮም ከሚሽ 25 ኦክቶበር ዲበ ለወደወ ጀልሰት ሕበር ፍንቲት፣ ጠለብ ናይላ እት ሰነት 2013 ረኢስ እንደ ገብአ ከድም ለጸንሐ ዶክተር ሙላቱ ተሾመ ሐቆ ትከበተው፣ እግል ሰፊረት ሳህለወርቅ ዘውደ ራብዓይት ረኢሰት ፌደራልየት ዲሞቅራጥየት ጅምሁርየት ኢትዮጵያ እንደ ገብአት እግል ትሽቄ እብ ሶት ታመት ሐረው። ረኢስ ሙላቱ ተሾመ አሰር ረኢስ ዶክተር ነጋሶ ጊዳዳ ወረኢስ ግርማ ወልደጊዮርጊስ ዲበ ለሐልፈ 17 ሰነት ሳልሳይ ረኢስ ፌደራልየት ዲሞቅራጥየት ጅምሁርየት ኢትዮጵያ እንደ ገብአ ሸቀ ክምሰል ጸንሐ ልትአመር። እብለ ህዬ ወለት 68 ሰነት ላታ ሰፊረት ሳህለወርቅ ዘውደ ዲብ ታሪክ ኢትዮጵያ ናይ ሰልፍ ወለት አንሳይት ረኢሰት እንደ ገብአት ቀሰም ከሬት። ሰፊረት ሳህለወርቅ ዘውዴ ዲብ ለትፈናተ ድወል ወእድንያይ ወናይ መንጠቀት ተናዚም ክም ሰፊረት ዐዳ እንደ ወከለት፣ ምኑ እንደ ሐልፈት ዲብ ሙነዘመት መጅልስ ቅራን እብ ደረጀት ውቁል ለሸቄት፣ እትሊ ናይ ደነጎባ ወክድ ሄኒ ወኪለት አሚን ዓም ሙነዘመት መጅልስ ቅራን አንቶኒዮ ጉተሬሽ፣ ዲብ እትሓድ አፍሪቅያ እተ ክምሰልሁመ ሺመት ናይበት ሰክረተር መስኡለት መክተብ እትሓድ አፍሪቅያ እንደ ገብአት ከድም ለጸንሐት ተ። ዲፕሎማስየት ክምሰል ተቅሪር ዲብ ኢትዮጵያ ሰልጠት ናይ ረኢስ ውዘራእ ሰበት ተ፣ ሽቁል ረኢስ ናይ መራስም ክምሰልቱ ልትሀደግ። ቅብለት ወግብለት ኩርያ ሕዱደን ምን ሀለዮት ዐስከርየት ሑር ለወደ ዐመልያት ዮም 25 ኦክቶበር ረስሚ ክምሰል አንበተያ ሸርሐያ። ለምስዳር አተላላይ ናይላ መሻክል ሽብህ ጀዚረት ኩርያ እግል ልትሀወን ገብእ ለጸንሐ ወራታት ዲብ ገብእ ክልኤ ለደውለት ዲብ ለትትሓደድ አድዋራት ለጸንሐ ጄሽ እግል ልፍገር አልቃም ወመዐሳክር እግል ልትወርክ እንቡት ሀላ። ለአካን ስላሕ እብ አለቦም አንፋር እግል ትትዐቀብ ወእግል ሐረከት መደንየት ስምሐት ክምሰል ትገብእመ ሽሩሕ ሀላ። ምናታ እበ ምስዳር ክምሰል ኢአግነዐት ለትሸርሕ አሜሪካ፣ ዲበ ገብእ ለጸንሐ እድንያይ ጨቅጥ እግል ተአተላሌ ትትላከ ጸንሐት ተ። ሽብህ ጀዚረት ኩርያ ዝያድለ ገብአ ወክድ ተጠውራት ዲፕሎማስየት ተርኤ ክምሰል ህሌት ለባካት ምን ቅሩብ ለደሉ ጀሃት ለሐብሮ። ሕልፍ ቅብለት አትላንቲክ ኔቶ ሐቆ ሐርብ ብሩድ ምነ ወድዮም ተድሪብ ዐስከሪ ለዐበ ክምሰልቱ ለሸርሐዩ ተድሪብ፣ ዮም 25 ኦክቶበር ዲብ ኖርወይ አንበተ። እትለ እስክ 7 ኖቨምበር ለጸንሕ ተድሪብ፣ ምን 31 ደውለት ለመጸው ዝያድ 50,000 ዐሳክር፣ 10,000 መካይን ዐስከርየት፣ 65 መራክብ፣ 250 ጣይራት ሐርብ ሻርክ ሀላ። ሀደፍላ ተድሪብ ዐቢ መቅደረት ኔቶ እግል ልትትመዘን ወአምን አንፋር ድወል እግል አድመኖት ክምሰልቱ ቅያደት ጄሽ ለሕልፍ ሐበረው። እሊ ተድሪብ እሊ፣ ሐቆ ወርሕ ናይላ ሩስያ ለወዴቱ 300,000 ዐሳክር ለሻረከው እቱ ተድሪብ ገብእ ሰበት ሀላ፣ በሊስ እግል ልግባእ ክምሰል ቀድር ሙሐልሊን ዐስከርየት ለሐብሮ። ሩስያ ለተድሪብ ዲብ ፍንጌያ ወፍንጌ ኔቶ ለጸንሐ ኢመፋሀመት ለኬልም ክምሰልቱ እንዴ ሐበረት ሳቀት ህሌት። እምበል እሊ፣ ለተድሪብ ዐስከሪ ምስል ኖርወይ ለጸንሐት እግለ ዕላቀት ዲፕሎማስየት ለኬልም ክምሰልቱ ሸርሐት። ዕላቀት ዲፕሎማስየት ኔቶ ወሩስያ እብ ቀድየት ዩክሬን ሐቆ ሰነት 2014 ዲብ ትትኬለም ክምሰል መጸት ተቃሪር ለሐብሮ። አኽባር ታምም ሀላ።